າລະກິດຕາມລ່າຫາທຸລຽນໂລລະ 49 ບາດໄດ້ເລີ່ມຂຶ້ນແລ້ວ. ເອົ້າ ບໍ່ໄດ້ມາດົນ ຫ້າງເຊັນທຣັນໃກ້ຊິເສັດແລ້ວ. ເປີດໃໝ່ອີກແລ້ວທຸກຄົນ ຫ້າງໃໝ່ຂອນແກ່ນ. ນີ້ ມື້ນີ້ຄຸນພໍ່ເດັກນ້ອຍຢຸດງານ ແມ່ເອມາຕາມຫາທຸລຽນໂລລະ 49 ບາດຢູ່ຕະຫຼາດ 62. ຈະມາລອງເບິ່ງທຸກຄົນວ່າເນື້ອທຸລຽນ 49 ອະ ມັນຈະເປັນແບບໃດ. ນີ້ ມາຮອດເຂົາເຈົ້າກຳລັງຊິລົງທຸລຽນພໍດີ ຊຸມຢູ່ເທິງລົດນີ້ແຫຼະ ໂລ 49 ບາດ. ທີ່ວາງຢູ່ນີ້ເຂົາເຈົ້າກໍຈະແຍກໆເປັນໂລລະ 99 109 ກໍແລ້ວແຕ່ພັນ ແລ້ວແຕ່ເກຣດຂອງທຸລຽນໄປເນາະ. ນີ້ໄດ້ມາສາມໜ່ວຍທຸກຄົນ ແຕ່ວ່າບໍ່ທັນໄດ້ສຸກດີ ຕ້ອງປະມານອີກ 1 ເຖິງ 2 ມື້. ດຽວຮອດມື້ແກະນະ ຈະມາແກະໃຫ້ເບິ່ງວ່າມັນຈະເປັນເນື້ອແບບໃດ. ເສັດແລ້ວກໍແວ່ຊື້ແນວກິນເຮົາຄືເກົ່າຄືເດີມ ແຕ່ວ່າຄຸນພໍ່ເດັກນ້ອຍຫິວເຂົ້າ ກໍເລີຍແວ່ໂລຕັດກ່ອນ. ໂລຕັດກັບແມັກໂຄມັນຢູ່ຕິດກັນແໝທຸກຄົນ. ນີ້ແມ່ເອກໍແວ່ຊື້ນ້ຳ ຫິວນ້ຳແຮງ ໄດ້ເປັນກີວີໂຊດາມາໜຶ່ງແກ້ວ. ດຽວໄປນັ່ງກິນລໍລະຫວ່າງເພິ່ນກິນເຂົ້າ. ທີ່ຈິງບໍ່ແມ່ນບໍ່ຢາກດອກ ຊື້ເຂົ້າໜຽວຫໍ່ປ້ອນລູກໄປ ແລ້ວລູກກິນບໍ່ເບິດ ເຈົ້າຂອງກໍເລີຍກິນ ກໍເລີຍຊົງເປັນອີ່ມໆຫັ້ນນາ. ພໍກິນເຂົ້າເສັດກໍມາແວ່ແມັກໂຄຕໍ່ ມາຊື້ຂອງ ຢູ່ຕິດກັນເລີຍເນາະ ໂລຕັດແມັກໂຄ. ເອຈະມັກມາຊື້ຢູ່ແມັກໂຄມາກກວ່າ ເພາະວ່າຮູ້ສຶກວ່າມັນມີຂອງໃຫ້ເລືອກຫຼາຍກວ່າແໝ. ກໍຈະຊື້ຜົນລະໄມ້ຄືເກົ່າ ເພາະວ່າລູກຊາຍມັກກິນ. ເສັດແລ້ວກໍເປັນພວກຂອງສົດເຮົານັ້ນແຫຼະ ມີຕິດບ້ານໄວ້ສະບາຍໃຈຈ້າ. ອາທິດໜຶ່ງແມ່ເອກໍອອກບ້ານເທື່ອໜຶ່ງນັ້ນລະ. ຊື້ຂອງເສັດແລ້ວກໍມາແວ່ບ້ານຍ່າ ຍ່າໂທມາບອກວ່າມາເອົາບັກຫອຍ ມາເອົາບັກຫອຍ. ລາວໄປງົມບັກຫອຍມາແຕ່ເຂື່ອນທາງໃດບຸ. ລາວປູກບັກສົມ ບັກສົມລາວກໍເລີ່ມເປັນໜ່ວຍເປັນຜົນແລ້ວ. ທາງນີ້ກໍແມ່ນບັກມ່ວງທຸກຄົນ ເປັນໜ່ວຍແລ້ວຄືກັນ ແຕ່ວ່າບໍ່ທັນໄດ້ໃຫຍ່. ຄັນຍາມມີຈັ່ງຊີ້ບໍ່ຄິດຢາກເດ້ ແມ່ເອກໍເດີຍ. ຄັນວ່າຍາມບໍ່ມີນີ້ຢາກ ຢາກ. ອອກບ້ານໄປຕອນທ່ຽງທຸກຄົນ ກັບມາຮອດບ້ານເກືອບ 4 ໂມງແລງ. ເກັບຂອງເກັບຫຍັງເສັດກໍຄ່ຳພໍດີ ພໍ່ເດັກນ້ອຍເຮັດກັບເຂົ້າໃຫ້ກິນເດີມື້ນີ້. ກໍໄດ້ບັກຫອຍມາແຕ່ນຳຍ່ານັ້ນລະ ມາຜັດນັ້ນນະ. ລາວບອກວ່າເທີໄປເຊົາເມື່ອຍໂລດ ດຽວฉัນຈະເປັນພໍ່ຄົວໃຫ້ເອງ. ພຸ້ນໆ ໄປນັ່ງຕັດຄລິບພຸ້ນໄປ ເພິ່ນແລ້ວເພິ່ນບອກฉัນນະ. ບໍ່ມີເດີແນວເຊີໄພຣສ໌ເຊີຫຍັງເທດສະການນະທຸກຄົນ ແຕ່ວ່າເອົາເງິນໃຫ້ເມຍເບິດສູ່ບາດ ຊັບພອດເມຍດີດີດອກ ເມຍຢາກເຮັດອີ່ຫຍັງກໍບໍ່ຈົ່ມບໍ່ວ່າຈັກຄຳ. ອັນນີ້ຄລິບນີ້ບໍ່ໄດ້ຍ້ອງຜົວເດ້ ມັນເປັນຄວາມຈິງ. ເຮັດກັບເຂົ້າແລ້ວກໍພາກັນມາກິນເຂົ້າ ບັດນີ້ພາກັນໄດ້ອີ່ຫຍັງກິນແລງເນາະມື້ນີ້. ມາໆ ມາກິນເຂົ້ານຳກັນ.